ມາຕໍ່ກັນເລີຍສຳລັບການຕິດສະຕິກເກີຕູ້ ຕູ້ເກົ່າແບບດຶກດຳບັນນະ. ແມ່ເອໃຫຍ່ມາກໍຄືວ່າເຫັນຕູ້ໜ່ວຍນີ້ເລີຍເດ້ ບໍ່ກ້າໄປທຳລາຍຂອງຄຸນຍາຍດອກ ຂອງເກົ່າຂອງແກ່ ເຮົາກໍມາຕິດປິດບັງຄວາມລົກມັນເອົາ. ສະຕິກເກີໂຕທີ່ແມ່ເອຊື້ມາກໍຈະເປັນລາຍຫວາຍ ເຫັນເຂົາມັກເອົາລາຍນີ້ລະໄປຕິດພວກຕູ້ນະ ກໍເລີຍກົດມາຄືກັນ. ຈະວ່າໄປແລ້ວທຸກມຸມຂອງບ້ານແມ່ເອນີ້ກໍຄືມີແຕ່ສະຕິກເກີວະ ທັງຄົວທັງຫ້ອງກິນເຂົ້າເນີ້ຍກໍຄືເປັນສະຕິກເກີເບິດເລີຍ. ກະຊິເຮັດຈັ່ງໃດໄດ້ ກໍມັນງົບໜ້ອຍເນາະ. ຄັນຍາມເຂົາຈັດໂປຈັ່ງຊີ້ ແຜ່ນໜຶ່ງກໍຄືບໍ່ເຖິງ 100 ນະ ມັນກໍຄຸ້ມຊະແລ້ວ. ແຕ່ວ່າລາຍຫວາຍໂຕເນີ້ຍ ຄວາມຍາວຈະແຄ່ 3 ເມດເດ້ ມ້ວນໜຶ່ງອະຕິດໄດ້ເຕັມຕູ້ນີ້ພໍດີເລີຍ. ເອົາຈິງເປັນຄົນທີ່ມັກຊື້ຂອງຈຸກຈິກ ແລ້ວກໍຕົກແຕ່ງບ້ານຈັ່ງຊີ້ມາກເລີຍ ແຕ່ວ່າເຮົາບໍ່ມີງົບອະ ເຮົາມັນງົບໜ້ອຍ. ດຽວຈະຄ່ອຍໆຊື້ອັນນັ້ນອັນນີ້ມາຕົກແຕ່ງໄປເທື່ອລະໜ້ອຍ ຈະເອົາເງິນນາຍໜ້າເຮົານີ້ແຫຼະມາເປັນການລົງທຶນ. ຄົວນອກບ້ານເຮົາກໍໄດ້ເງິນຈາກນີ້ລະມາເຮັດກໍໄດ້ ເປັນອີ່ຫຍັງທີ່ພູມໃຈມາກໆ. ເຖິງມັນຈະເປັນກ້ອນບໍ່ໃຫຍ່ ແຕ່ວ່າມັນເຮັດໃຫ້ເຮົາໄດ້ຄົວໃໝ່ເດ້. ນີ້ລາວກໍຄິດວ່າຈະໄປຖອນມາອີກ ຈະຊື້ສະຕິກເກີມາຕິດໃນບ້ານ ຈະຕິດມຸມຕົງນັ່ງເບິ່ງທີວີນະ. ບໍ່ຮູ້ວ່າຊິເປັນຈັ່ງໃດທຸກຄົນ ຫາເຮັດຫາທຳໄປ ໄດ້ເຮັດອີ່ຫຍັງທີ່ເຮົາມັກກໍຮູ້ສຶກມີຄວາມສຸກແໝ. ເຫັນບໍ່ປະໂຫຍດຂອງການຖ່າຍຄລິບ ເຖິງເຮົາຈະບໍ່ທັນໄດ້ເງິນຫຼາຍນະ ແຕ່ວ່າມັນເຮັດໃຫ້ຫຼາຍໆມຸມຂອງບ້ານເຮົາສວຍດູດີຂຶ້ນເດີ້.